ܩܕܝܫܘܬܐ ܕܡܪܝ ܕܢܚܐ ܪܒܝܥܝܐ ܦܛܪܝܪܟܐ ܩܬܘܠܝܩܐ ܕܥܕܬܐ ܕܡܕܢܚܐ ܕܐܬܘܪ̈ܝܐ، ܪ̈ܒܘܬܐ ܡܝܩܪ̈ܐ، ܐܚܬܘܢ ܟܠܘܟܘܢ ܝܠ̈ܐ ܕܝܝ ܥܙܝܙ̈ܐ، ܫܠܡܐ ܕܡܪܢ ܥܡܘܟܘܢ ܟܠܘܟܘܢ. ܚܘܝܕܐ ܐܚܘܢܘ̈ܬܝ ܚܕ مطلب ܐܠܗܝܐ ܝܠܗ. ܠܝܬ مفر ܡܐܟ ܕܝܐܡܪܘܟ، ܠܐ ܝܠܗ ممكن ܦܠܛܘܟ ܡܢ ܕܐܘܪܚܐ. ܐܢ ܟܒܥܘܟ ܚܝܘܟ، ܐܢ ܟܒܥܘܟ ܥܝܫܘܟ ܒܐܝܩܪܐ، ܐܢ ܟܒܥܘܟ ܡܕܝܪܘܟ ܐܝܩܪܐ ܕܥܕܬܐ ܕܝܢ، ܐܢ ܟܒܥܘܟ ܡܚܠܨܘܟ ܓܢܬܢ ܘܡܚܠܨܘܟ ܐܘܡܬܐ ܕܝܢ، ܠܝܬܢ غير ܐܘܪܚܐ ܐܠܐ ܐܘܪܚܐ ܕܚܘܝܕܐ. ܐܚܘܢܘ̈ܬܝ ܥܙܝܙ̈ܐ، ܐܡܝܪܝ ܚܘܝܕܐ مطلب ܐܠܗܝܐ ܝܠܗ. ܚܫܒܘܢܐ ܕܐܠܗܐ ܝܠܗ، ܕܠܝܒܢ ܐܚܢܝ ܪܚܩܘܟ ܡܢܗ ܦܠܛܘܟ ܡܢ ܩܡܗ. ܡܪܢ ܝܫܘܥ ܡܫܝܚܐ، ܨܠܘܬܗ ܐܚܪܝܬܐ، ܠܐ ܝܠܗ ܕܡܣܦܐ ܠܗ ܓܢܗ ܬܐ خلاص ܕܝܢ، ܡܨܘܠܐ ܠܗ ܬܐ ܒܒܐ ܫܡܝܢܐ ܕܗܘܚ ܟܠܢ ܚܕ. ܟܠ ܗܘ ܡܢܕܝ ܕܡܪܚܩ ܠܢ ܡܢ ܚܘܝܕܐ ܠܐ ܝܠܗ ܡܫܝܚܝܐ. ومع الأسف، ܟܠ ܡܪܝܪܘܬܐ لازم ܐܡܪܘܟ ܠܗ، ولازم ܟܠܢ ܥܒܕܚ اعتراف بأن ܗܘ ܡܢܕܝ ܕܥܒܝܪ ܠzation، ܗܘ ܡܢܕܝ ܕܒܪܐ ܠܗ، ܠܐ ܝܗܘܐ ܒܚܫܒܘܢܐ ܕܐܠܗܐ، ܒܣ ܒܚܫܒܘܢܐ ܕܐܢܫ̈ܐ، وخصوصا ܕܐܢܫ̈ܐ ܢܘܟܪ̈ܝܐ. ܠܐ ܩܒܠ ܒܝܗܝ ܒܐܘܡܬܐ ܕܝܢ، ܒܡܠܬ ܕܝܢ، ܒܥܕܬܐ ܕܝܢ. ܘܥܒܕ ܠܗܝ، ܘܗܪ ܗܘܠܗ ܒܥܒܕܐ ܟܡܐ ܕܐܝܒܗܝ، ܬܕ ܡܪܚܩܝ ܠܢ ܡܢ ܚܕܕܐ. ܐܝܡܢ ܕܝܘܚ ܐܚܢܝ ܝܠܕ̈ܐ ܕܚܕ ܒܝܬܐ، ܝܠܕ̈ܐ ܕܚܕ ܒܒܐ ܘܝܠܕ̈ܐ ܕܚܕ ܝܡܐ. ܐܢܐ ܗܡ ܒܚܙܝܐ ܝܘܢ ܐܕ ܚܠܡܐ. ܒܒܢ ܘܝܡܢ ܡܐܟ ܗܘ ܒܪܘܢܐ ܐܣܘܛܐ، ܕܪܚܩ ܠܗ ܡܢ ܒܝܬܐ ܕܒܒܗ، ܘܓܠܗ ܘܙܠܗ ܘܐܬܐ ܠܗ، ܠܐ ܚܙܐ ܠܗ ܒܝܫ ܛܘ ܡܢ ܒܝܬܐ ܕܒܒܗ. ܒܬܪ ܡܐ ܕܟܠ ܡܢܕܝ، ܐܚܢܝ ܐܚܘܢܘ̈ܬܝ، ܗܘܚ ܒܦܠܚܐ ܬܕܪܚ ܠܒܝܬܐ ܕܒܒܢ، ܘܠܒܣܦܪܢ ܒܒܢ، ܒܣܦܪܐ ܝܡܢ ܐܠܢ، ܐܝܢܐ ܠܐܘܪܚܐ، ܐܝܡܢ ܡܛܚ ܚܕ ܣܥܬ ܩܕܡܝܬܐ، ܬܕ ܩܦܠܝ ܠܢ، ܩܕ ܡܠܒܫܝ ܠܢ ܐܢ ܓܘܠ̈ܐ ܚܕܬ̈ܐ، ܓܘܠ̈ܐ ܓܢܕܝ̈ܐ، ܓܘܠ̈ܐ ܣܩܝܠ̈ܐ، ܬܕ ܝܗܒܝ ܠܢ ܚܝ̈ܐ ܚܕܬ̈ܐ. ܐܚܘܢܘ̈ܬܝ ܥܙܝܙ̈ܐ، ܗܘܢ ܡܚܟܘܝܘܟܘܢ ܡܢ ܟܠ ܠܒܝ، ܠܐ ܝܘܢ ܒܥܒܕܐ ܦܘܠܝܛܝܩܐ، ܘܠܐ ܝܘܢ ܒܡܚܟܘܝܐ ܒܣ ܬܫܦܪܢ، ܗܘܢ ܒܡܚܟܘܝܐ ܡܢ ܠܒܝ، ܡܢ ܥܘܡܩܐ ܕܠܒܝ، لأن ܐܢܐ ܚܕ ܡܢܘܟܘܢ ܝܘܢ. ܐܢܐ ܐܕܝܘܡ ܝܘܡܐ ܐܢܐ ܦܛܪܝܪܟܐ ܝܘܢ، لكن ܐܢܐ ܚܕ ܡܢܘܟܘܢ ܝܘܢ. ܐܦ ܐܢܐ ܒܪܘܢܐ ܕܐܕ ܒܝܬܐ ܝܘܢ. ܐܢܐ ܣܒܝ ܩܕܡܝܐ ܩܫܐ ܕܘܝܕ، ܕܝܘܚ ܩܪܝܐ ܒܫܡܗ، ܩܐ ܩܫܐ ܢܣܛܘܪܢܝܐ ܝܗܘܐ. ܠܝܬܢ 100 ܫܢ̈ܐ. ܠܝܬܢ 100 ܫܢ̈ܐ ܕܝܘܚ ܦܝܫܐ ܩܬܘܠܝܩܝ̈ܐ، ܡܬܢ 150 ܒܬ̈ܐ ܕܚܙܐ ܠܝ ܕܝܗ، ܟܠܗ ܥܕܬܐ ܕܡܕܢܚܐ ܝܗܘܐ. ܒܣ ܟܠܢ ܚܕ ܐܘܡܬܐ ܝܘܚ، ܟܠܢ ܚܕ ܥܕܬܐ ܝܘܚ، ܘܠܙܡ ܕܪܚ ܚܕ ܐܘܡܬܐ ܘܚܕ ܥܕܬܐ، ܕܐܟܝ ܕܐܡܝܪܝ ܐܢ ܟܒܥܘܟ ܚܝܐ. ܟܠ ܗܘ ܡܢܕܝ ܕܦܝܫ ܠܗ ܐܡܝܪܐ 1400 ܘ500 ܫܢ̈ܐ، ܟܠܗ ܕܠܐ ܐܣܣ ܝܘܚ. ܕܝܘܚ ܗܘܐ ܟܠܢ ܚܕ ܥܕܬܐ، ܕܐܝܡܘܬܐ، ܘܗܘ ܡܢܕܝ ܕܒܪܐ ܠܗ ܠܙܡ ܕܝܕܥܚ، ܘتاريخ ܗܘܠ ܡܬܒܘܬܐ، ܟܠܗ ܫܘܠܐ ܕܦܘܠܝܛܝܩܐ ܝܗܘܐ ܘمصالح شخصية ܝܗܘܐ. ܟܠܗ ܚܝܬܐ ܝܘܚ، ܗܝܡܢܘܬܢ ܚܕܐ ܝܠܗ، ܛܟܣܢ ܚܕ ܝܠܗ، ܥܕܬܢ ܚܕܐ ܝܠܗ، ܒܒܢ ܘܝܡܢ ܚܕ ܝܠܗ، ܕܡܢ ܚܕ ܝܠܗ، ܐܚܘܢܘ̈ܬܝ.